ສະບາຍດີພີ່ນ້ອງປ້ອງປາຍທຸກຄົນ. ມາ ມື້ນີ້ຊິແກງອ່ອມໄກ່ເດີ້. ອຸ້ຍ ກຳລັງເດືອດໄດ້ທີ່ເລີຍພີ່ນ້ອງເອີຍ. ດຽວລ້າງອັນນີ້ກ່ອນເດີ້. ລ້າງບ່ວງກ່ອນ ລ້າງຊ້ອນກ່ອນເດີ້ພີ່ນ້ອງເດີ້. ນ້ຳເດືອດໄດ້ທີ່ເລີຍພີ່ນ້ອງເອີຍ. ພົດຢູ່ລວຍໆຢູ່ນີ້. ມາ ໃສ່ໄກ່ເລີຍ. ນີ້ໄກ່. ມື້ນີ້ຊິເຮັດເມນູອ່ອມໄກ່ ອ່ອມໃສ່ໄກ່ໃສ່ໝາກຫຸ່ງເດີ້ພີ່ນ້ອງເດີ້. ຄືຊິແຊບຢູ່ດອກ. ນີ້ ນີ້ ຮຽບຮ້ອຍພີ່ນ້ອງ. ດຽວໄປລໍໃຫ້ໄກ່ສຸກກ່ອນພີ່ນ້ອງ. ໄກ່ສຸກເຮົາຈັ່ງມາປຸງເຄື່ອງ. ໄປ ມາພີ່ນ້ອງ ຕົ້ມໄກ່ໄວ້ ເຮັດໝາກຫຸ່ງຖ້າເຮົາ ຊິແກງໃສ່ໝາກຫຸ່ງເດີ້. ນີ້ ເອົາແບບອຽງໆເດີ້ ມັນ ເອົາແບບອຽງໆ ລອງເບິ່ງວ່າມັນຊິເປັນຈັ່ງໃດ. ນີ້ພີ່ນ້ອງ ຫັ່ນອຽງໆເອົາມື້ນີ້ ໄປແກງໃສ່ໄກ່ແບບແຊບໆ ໂລດມື້ນີ້ ເຮັດແຊບໆນຳກັນພີ່ນ້ອງ. ໄປ ເຮົາຖ້າໄປແກງໃສ່ໄກ່ດີກວ່າ. ຕຳພິກພີ່ນ້ອງ ຕຳພິກ ຕຳພິກໃສ່ກັນ ຫ້າໝາກ ຄືຊິພໍຢູ່ດອກ 5 ລູກຄັບພີ່ນ້ອງ. ໃສ່ຫ້າເມັດກໍພໍຄັບພີ່ນ້ອງ ຄືຊິບໍ່ດອກວ່າ. ຈັດການ ໃສ່ໄປເລີຍພີ່ນ້ອງ ດຽວເຮົາຈັ່ງປຸງເຄື່ອງທີຫຼັງ. ໃສ່ຫຼາຍກໍຢ້ານເຜັດ. ໂອເຄພີ່ນ້ອງ ດຽວລໍໃຫ້ໝາກຫຸ່ງສຸກ ເຮົາຈັ່ງປຸງເຄື່ອງ. ໄປ ມາພີ່ນ້ອງ ຮຽບຮ້ອຍແລ້ວ ເບິ່ງໄກ່ກ່ອນ. ໂອ້ ຄືເປັນຕາຊິສຸກແລ້ວພີ່ນ້ອງ. ດຽວໃສ່ໝາກຫຸ່ງໄປເລີຍ ດຽວຈັ່ງແກງທີດຽວ. ຈັດການໃຫ້ຮຽບຮ້ອຍ. ໂອ້ ສຸກແລ້ວແຫຼະພີ່ນ້ອງເອີຍ ເປັນຕາແຊບ ໃສ່ໄປເລີຍ. ນີ້ ໝໍ້ມັນນ້ອຍ ນ້ອຍໜ້ອຍໜຶ່ງພີ່ນ້ອງ ໝໍ້ມັນຍັງນ້ອຍໆເດ້. ມາ ດຽວ